ገበይ ሰኔት ንሕሬ መፋህመት ወዕሬ። እብለ ሀበዩ ባባ ተቅሰበዩ። ባውስ ዲበ ዲነ ዲባ ተሐንቴነ። ለውጥ ሀገሉኒ ሰምሰረት ሐይሰ። ባዕላ ቀልባሪ ነበረ አታሊ። ስያሐት ሐዋላት ከሽከሽ ዲበል ማለት። ዐገል ንታሌ ዕሽረት ውሕዋሌ። ህዳይ ወስማያት ዔማት ለውቀት ወሐያት። ጋዊ ወመጣዕም መጥረሕ ርዝቅ ዳይም። አስሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ ግን አመቱ። ህጅክ ወአጣዕሚቶ ድቁቅ ወሐኳኪቶ። አሳክርክሪ፣ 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 አሳክርክሪ። ወቤክሜ ዳነ ማለማነት ብጎየ ወደ ምስልኩም ምትክረው ይሓዘለይኩም። ናይ መን ቱ ለማል ወክልኢ? 120,000 ቱ። ማሻአላህ። ናይ ጀኒት የታይም ውላድ ሕቱ ግል ምስንየቱ። ናይ ጀኒት ሱዳን ሀለው። ወህቱ ስካሪ ሰውፉር ሀለው። ማሻአላህ ተባረከላህ። ለማል ለማል መብለغ ቱ። አስክ ዶል ከይ ይቢልክ። አስክ ምን ካርጅ ለአቀብል። ተቅሪበን ስስ ወርሕ ግል ውዴቱ። ለጀኒት ለሰብለ ማል ለአይሽቶም። ወህቱ ክምሰል አቅበላ ምነ ሰፈሩ እንደ ወሰከ ኢሎም መአሰሰት ግል ውዴሎም ክምሰልቱ ስኡል ይዐለ። ወየሪሻይ፣ እንተ ናይ አማን አሚን ወመስል እንተ። አዚ ኸላስ በስ፣ ዝብ ቤት ሸምጸኒሁ። ማለ ክልል አዳም ኮት ጅብር ተሐራክ ብማል ቤት አላ። እንሻላ ግንጸኩም በስ እንቱም እሪሙ ምን ያ መስኡልየቱ ክብድታ። እንቱም ታሒሶ ምን የቤት ነው። ኸላስ፣ ኸላስ በቃ። እተ ድካን ጸኒሁ። አማንካቱ በስ ግል እሪሙ ምካት። አለ መክረ ይሄ ብስና ላይ። አማን። አይዋ። ሰንለይ። በስ ብስና። ሰንለይ። እለ አዳም አማነት ረፍዐት ምን ዮም ከአፎ ተአምን ኖሱ እግል አዳም እንተ። አዳም በስ ይትእመን ኩሉ ኩሉ እምበል ሼከ ሱግ። አማነት ዲብ ሼከ ሱግ ሌጠ ተርፈት። በው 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 አማነት ዲብከ ሐቆ ተሐገዘት ኬን በለ አዳም ደም ተሐለበ ከኢለማ እግል ተአምር። እንጂ ምን ትብለለከ ከያናት ትትሐገዝ ዲብከ አማነት። ያኸ እንተ ዐሌከ ላ ሚት አማናት ወከያናት ብትትሃገሌከ ምንት አማነት ጣልመ ዲብከ፣ ሀ? አና ዮም ምን ቀዳያት ማጽእ ሌኮ። ፍንጌ ጣልም አማነት ወጥሉም ዲብ አትማቃርሕ ውዕል አነ። እላት ዮም በጋ ፌርዳይ ውዕል እንታ። እንሻላ ሰኒ ፈረድካ ማሚ። ዐቢ አነ እኩ ይእፈርድ ንመለይ። ሰኒ ሌጠ ፈረድኮ። ምቅድየታ እንተ ለትፈርድ ሄን እስከ ቢተ ለምሽክለት ለፈርድ አልከ። ዎሮት ነፈር ዲብ ዐድና አማነት ናይ የታይም ባልዓ ወእግሉ ፈረድኮ አነ። ማል አማነት ምን ትለ ዲብ ዲብ ለእንገግብስከ? ሐሪፍ ወሱግ፣ ሐሪፍ ወሱግ ትልከልል በበስ። ምትቤ? ሕምሩግ ውልቱግ ትል አማል ናይ አማነት እብ ትጂቡ ለከልል ብለከልል። ዐቢ ዐቢ ሰኒ ሕምሩግ ወሕምሩግ፣ ላኪን በዐል አማነት ሪሻይ ቱ። ሪሻይ? ሪሻይ ማለ ግሩሽ ብዝሕት ናይ አማነት ዐለት ምስሉ። የመለባ። ስምዐኒ። ዐለት ምስሉ መህሌት ምስሉ እለ እክድ ደግሌ። ወዳግልካ አሚን ሰበቱ እግል ኢልሰረፍ እተ ወእግል ኢትብደ ምኑ ምስል አቡየ ክሜል ካርሃ ዐለ። ናይ የታይም ተ አማነት ለልቡለ ህዬ እላተ። አማነት ኢልቡለ፣ እለ ቀሻመት ልቡለ። እብ ከአፎ? ስምዐኒ፣ ሰላዲ ሐቆ ትከሬት ኩሉ ኩሉ ነፈዕ ለባነ ክምሰል እተ በሰል ምሽሙሽ ተ ልትገብእ። ሰምዐኒ ሌጋ፣ እለ ግሩሽ ህዬ ግትዕቤ ወዔማት ናይ ብዝሒ ናይ ሰላዲ ህዬ ሽቁል ቱ፣ ሽቁል ቱ። ከሪሻይ አፎ እበ ግሩሽ አማነት ኢሸቀ ትብል ህሌከ? ኢቤልኮን፣ ሓሻ፣ ሓሻ፣ አስተግፍርላህ፣ ክምሰል ኢቤ አነ። ግሩሽ ናይ አማነት ወናይ የተይም ላቱ መለይ፣ በስ ክርየተት በክት። ወህተ አክለ ኢገብእ ለሰላዲ። ዐደዳ አነ ኩሉ ኩሉ ይደልዩኒ፣ ላኪን አግሩሽ ሬካ ብዝሕተ ፊሃ ወማ ፊሃ። ብዝሕተ? የመለቡ። በጋ እዘ እንተ ሸፍግ ሰበት ዐልከ ትወከል። መዓ ሰላም። መርሐባ፣ ጊስ። ገበይ ጸዕዳ። ጊስ፣ መርሐባ፣ መርሐባ። ያ ሰላም። እላ በስ ዔማት ሰኔት ተባ ማጸሌከ አርሐቤ። ያ ሰላም። ተማም። እላ ግሩሽ፣ እላ አነ በስ እንደ እት ሽቁል አውዐልኩሃ፣ እግል እክሰብ ምነ ሀለ እግልዬ። እዘ እት ሪሻይ እንደ ገየስኮ በስ፣ እላ እግል ነዝመ ብዲቤ። ወለቸ ነጃት፣ ልኡኪ ሳብት ቱ። እንቲ ከም ውላድ ዘመን ይእንቲ፣ አሚነት እንቲ። አማነት ሀዬ ምን ኩሉ ተሐይስ። ምን ዶ ወዴኮ እግልኪ ሓልቶዬ? ልኡኪ እት ልቡ መጸኮብኪ ማሚ። ናይካመ ለይሀይቡከ ሀለው ማሚ ወለቼ። ደዓም ወሳልሕ ህዬ እት ጃርዲን ሸቂ ዐለ። ወማሉ ምስል በዐል ዱካን ከሪ ዐለ። እግል ልህደ እንዴ ቤለ። አሃ፣ ወሐሬ ህዬኒ? ወሐሬ ገሌ አኬለልኮ ከም ቤለ እሲት ሕዘውዬ። ሐዘው ወረክበው እግሉ። ከግድም ማል እግል ልድፋዕ ማል ብከ ማሚ ቤለው። ምን ትብሊ ሓልቶ? አይወ። ወሐሬ ህዬኒ? ሕጻን ማሉ እት ድካን ሰበት ከሪ ዐለ ሰኒ ቤለዮም። ተማም። ወበዐለ ድካን ሚ ወደ? ለማሉ እት ዐፈሽ እንዴ ቀይረ ጸንሐ። ምን ትብሊ ሓልቶ? አይወ። ወሐሬ ህዬኒ? ከም እሊ ተወረጠ እብ ረኪብ ማል ህዳዩ ተአጀለ። አዜ እሊ ሚ ትቢሉ? ምን ማልከ ሐገሌብ። እሊ የአማነት ትበሀል ሓልቶዬ። ግሪሽ አማነት እምበል እጃዘት ዲብ መንፈዐትከ እግል ተውዕለ ሰኒ ኢኮኒ። እሊ በስ ርኤከ ሓልቶ እግል ልሸኬ ወእግል ልጃዘ ብዲቡ። ላኪን እበ ሐቴ ርኤከ ምን ገብእ እለ አዳም ለግሩሹ ምስል አዳም ከረረ ለበስ ከለጠ። ህቶም ወደው አምነው ወከረው። ላኪን ለእግሎም አምነው ህቶም ቶም ጠልሞ ለሀለው እግል ተአምሪ። ሓልቶ፣ ግሩሽነ በደል ምስል አዳም እንከርየ ለሔሰት ወደማነት ለባ እት ባንክ ህሌት ማሚ፣ ባንክ እንከርዩ። ህተ ላተ አማንኪት፣ ላኪን አክል አድሕድ ከም ባንክ ደማነት ለቦም ከም አክል አብ ስተል ሀለው ማሚ። አነ አሚናም ይህለው በህለቼ ኢኮን ሓልቶዬ። ላኪን እት ባንክ ክርየት መስል አለቦም አምባይቼ ደሐን ወዐልየ ግስ። ደሐን ወዐልየ። ሼክ ሱቅ አኽባር ኮሌከ ዓፍየትከ መለዮ አሽቃል ኮሀለ እንሻላ አሽቃል ትረከብ ሀለ ማሚ። አሽቃል ላቱ ማሻአላህ ወተባረከላህ ግሩም ሀለ በስ ላኪን ለምሽክለት በስ 60 አሌፈቲ ትረክብ ርኤከ ዲብ ሳምን አክለ እንደ ከሰብከ ምነ በስ ክምሰለ እትብል ሌጠ ትትመንቀሽ ሰኒ ሌጠ ገይስ ሽቁል በስ ሀለ። ወላ ሀለ። 60 አልፍ የማያክ ትትረከብ። 60 አልፍ ለርክበተ ላተ ሰዕበት ህሌ ላኪን ያኒ ወላ ማል መክረይመ ምን ገብእ ማል አማነት ምስልከ ለክሩይ አዘ ከራንቱም ርኤከ እሙናም ፈተችኩም ብዝሓም ሰበቶም ወላ ማል ክረይ ምን ሸቀቡ። ማል ክረይ ሐራይ ማልከ ሚቱ እንተ አማዲ። ማልካቱ ማልከ ኢኮን ላኪን እንተ ናይከ ተፈግር ምኑ ተአትዋልዱ ሸቀቡ። ሰማዕነ ሌከ እለ ቱጃር ኩለ ለልትርኤ ሌከ ኩለ ማል አማነት ወማል ክረይ ተለክነ ታጀረት ከሌ። ኧረ አብዮ ክሜ ለዘ ናይ ሐንጎል ቱ ሸቅሎ። ኢኮ ኢኮ መለ አብዮ ክሜ ላተ እለ ወዲያ ኩሉ ኩሉ ናስ አሚን ቱ ዲብ አማነት ሰነ ፈዳ በምስሉ። ቢላሂ። አይ። አቡከ ክሜል እንተ ዳልዩ ሌኮ አምሮ በጋረ ገስለከ። አቡከ ክሜል እሊ ኩሉ ተጃረት ለቡ ፈጫጭ ለብል ሀላ ማል ክረይ ወማል አማነት ሌጣቱ። አነ አስእለከ በስ እንደ አትዋለደዩ ከእንተ ከስበ ምኑ ከም ማል አማነት ለልቡ ታጀረ። ሐደ እንተ ቤት ሆክነ ትረባሽከ ካሩ ምስል ዐልከ ወለ ቤት። አነ ምን አየ ክረ ምሴ ውሰብ ካለመር ምን ዴነ ጠፉና ጋብ አመሌና ሐበቴን ማል አማነት ዐላይ አምሴረን ካሩ ምስል ሌኮ። አነቢ ካሩ ምስል ሌኮ። አክለ ይገብእ። ወለ 120 ገባ። 120 አልፍ፣ 120 አልፍ ዐለይከ ለሪሻይ ርዝቅ ትእዴከ እንቱ ዐለይከ ለትአዳም ከርዩ አዘዘ እንድግስ ከንሰእ ምኑ። አነ ሽቁል አይር ብአይር ግል እርከብ እግልካ ዲብ ክልኦት ወሬሕ በስ ሰለስ ዕጽፍ ናየክ የአክሰብኮከ ምን ገብእ አነ በሼከ ሱግ ያነ። አዘ ረዳ እብለካ ሌኩ። ያኺ ማልከ ብዕድ ሰኖ ባላ። ታጅር እቡ ወሽቅዩ ወሐሬታኒ ማል አማነት እተ አካኑ ትበልሱ። ኢፋሌ፣ ኢፋሌ። ማል አዳም ላተ በስ መለግ ሊሬ መከብ ዲብ ወክሱሰን ማል እማነት ኩሉ ኩሉ ትቅረባ ለብካን። መለ አነ አኪንቶ ስራቅ እብለከ መሌኮ። አሽቅዮ ወክሰብ ምኑ እብለከ ሌኮ። ማልከ ትእዴከ እንደ እንቱ እንደ ትርእዮ ብዕድ ሰኖ እባህላ ያኺ። ምጋበከ። ሹክረን እግላ ጎማትከ። አነ ላኪን እለ በስ ረፍዐተ ማል እማነት መረ ክብድ ዲቤ ትግታምር። እዛ አነ በስ ሸቅለይት ሌቴክ ሊጊስ ምንካቱ ማሌሽ መዓል በኪ። የላ። ገይሰ ሌጋ። አይ። ሪሻ ሄነ ለንዕመት እተ እዴሆም እንደ እንተ ረብል ዓለሚን እንደ ፈትፈተ ሃይቦም እንደ እንቱ መጫር ወእትክም እና ካብ ሕጣን ነግሊ ቦለ ቅሩበን። እላ ፍርሰት እለ በስ ገትሐለፈነ እሉ ሰላድ እለ በስ አና እንደ ሳልማ ሲት ሪሻይ እንደ ግስኮ እለ ሲቱ ተበሰ ግልያ ልትነፋዕ ነግር ሪሻይ እንደ ግስኮ እላ እንደ ሳላጥኮ ትበስ ናየተ ግል እሰምን ቤ በስ ሐለ ለቡኒ። ወላሂ በስ ርኤኪ ምሕሲ። አዳም በስ ርኤኪ፣ ያዕኒ እለ ሰነ ምን ሰኔ፣ ወለ እለ ረክበ ምን ረክብ ሐቆ በስ ዲብ አማነት ፈዳ ቢገብአ ምሕሲ። በስ ክሉ ረእሱ ኢነፌዕ፣ ኢነፌዕ ምሕሲ። ዐብላ፣ አማነት ግዳት አብ ሕሴን። ላኪን አብ ሕሴን፣ ረቢ ዲብ አማናትና ለአስብታና እንዴ ኢኮን፣ ገሌሆም አዳም ላታ አማነት በደ ምኑ። ስብሓን አላ ቃድር፣ ሐቂቀት እም ሕሴን፣ አዳም በስ ያዕኒ፣ ክሉመ ምን የምብል በስ ለከያነት ዲበ አማነት በስ ህሌት እም ሕሴን፣ ህሌት። አዘ ኖሱ ልብ ከሬከ ምን ገብእ እም ሕሴን። ገሌ አዳም ያዕኒ ማል የታይም እሉ በልዓ ልብሉከ። ወገሌመ ህዬ ማል ምስሉ ክሩይ ለዐለ እብ አማነት እሉ ሀረሰ ሰሜ። ወገሌ ህዬ ንዋይ ወአምዋል ናይ ገልገላዩ እቱ ኬና ልብሉከ። አደ በስ ርኤኪ ያ ረብ ልዓለሚን ምን እሊታት ልነጄነ እም ሕሴን። እሊ በስ ሓለት ኢኮን ስብሓን አላ ቃድር። ሓለት ኢኮን አብ ሕሴን። ያ ረቢ ምን ውሒድ እት መዓዘይ ወምን ድላም እት መጽሀይ ሊዴና በሉ። አደ እሊ ስዒድ ናይ ሚ ማልቱ ለዲቡ ሽኩይ ሀለ ሰማዕኩ። ህቱ ኖሱ ያዕኒ ፈዳ ቢገብአ እንዲኮኒ፣ ለመስኒሁ ወለገልገላዩ ላተ እም ሕሴን ለበዐለ ማል እናስ ሰኒ ሰኒቱ ያዕኒ ሑድ ኢጸበረዩ ወሑድ ኢሰትረዩ። ህቱ ላኪን ያዕኒ መዋቅፍ ሰአነ፣ መዋቅፍ ሰአነ እም ሕሴን። እሊ ላተ በላቱ አብ ሕሴን። አዳም ኮፈሊ ናይ ማል እግሉ ልሀርስ ወክሱሰን ህዬኒ ማል አማነት። ሐቂቀት፣ ሐቂቀት አማነት ክብድት ተ እም ሕሴን። እግል መሰል እዘ ያዕኒ እንቲ ኦሮት ምስልኪ 10,000 ናቅፈ ምን 100፣ እም 100 ከረ ምን ገብእ እም ሕሴን። አይወ። እንቲ ያዕኒ ነፍሰ ለ10,000 እት እንቲ ሐርቶነይት ዶለ በልሰት በለቺቱ። እብከ 50 በለስኪ አቱ ምን ገብእ። ለማል ባልሶተ ህሌኪ ኩሉ። ለአማነት ላኪን በስ ኢወፌት። ለአማነት ኢወፌት። አዘ ያዕኒ ሓጀት ክመ እበ ዕቅረተ ለተህየበተካተ፣ እበ ዕቅረተ ግታቅብል ብዲበ አማነት። ልእሱለ ክኒቱ እም ሕሴን። ልእሱለ ክኒቱ። አማን ላተ አብ ሕሴን፣ ረቢ ሀቤኩም። ዲብ አማነትኩም ሳብታም ሰበት ገብአኩም፣ እስክ እለ ሐተ ስእናም ይህሌነ። አልሐምድልላህ እም ሕሴን። ሐር ህዬ አነ በይንዬ ይእሰኔ ወበይንዬ አሚን ኢገብእ እም ሕሴን። እንቲ ምን ሰዴኪኒ ወእንቲ ምን ህሌኪ መጦርየት እሊ ኩሉ ስን ራክባም ህሌነ እም ሕሴን። ረቢ ለአተላልዮነ ዓፍየት ወደሐን ለህበና። ሰንያም ኖስኩም እንትም አብ ሕሴን። ኖ ሰንያም ኖስኩም። ረቢ ተአማነትና ለአስብተና ኢንሻአላህ እም ሕሴን። ወላሂ ሳልመ ስምዒኒ። አነ እሊ ሪሻይ መልህየት እንዴ እቤ፣ ያዕኒ እገምዮ ወእመክሮ ወህቲ ሄኒ፣ ያ ኢለአምነኒ ወብዕድ ናይ ሸክ እቡ ገናሕነ ገብአ። ሚ ተ ለምሽክለት? ለሼከ ሱቅ፣ እንታማ ዱር ሐተ በስ ተአበቀ ጋከ ከባተ። አበደን፣ አነ በቆተ ለቤ ክሉ ክሉ። ሰምዒነ ሌከ አነ ገበየ ዋድሐት ተ። አነ አዳም እመክር ወአዳም እሰዴ ወደረጀት አባጽሕ ወናዬተ ሐዜ። ወአዳም ህዬ እለ ኢፈቴ። አነ ኖሱ አዳም እንደ መካስቡ ኢተአከድኮ ምኑ ወደረጀት ያብጻሕኮ ሀቡኒመ ይብል አነ። እለ ላቱ አፍካር ዲባ ለዐሬካ አለቡ፣ ማሻአላህ ወተባረከላህ። አፍካር ላቱ ሰኒ ብካቱ። ሳልማ፣ ሳልማ ፍክር በይኑ ምን አፈ ሐጠር ላትሐዛ ምዒት። አነ እለ ፍርሰት ለሪሻይ ራክበ ሀለ፣ አነ ራክበ ምን ገብእ ሼከ ሱግ ተጃረት እበ ሰማ ወበጽሐኮ። መጤቅ ገርድዕዬ፣ ወድ ፍጉራይ። ሪሻይ ህዬ ምን በክት ራክብ ለካ፣ በክት ረክበት ቤት። ሐተ ዳሊት የሌክ በጋ። ሐተ ይደሌኮ። አይ፣ በጋ ገስለኪ። ሪሻይ መለይ። እሎም መልህያሙ ናይ ጀማዓቱ ናይ ካርጅ። ያኼ ሰላዲ ሰኔት በስ፣ ያኒ ሰላዲታት ብዝሓት ካርያ ምስሉ ኣሎ። ወሰብ ካርጅ ሳፈረው ምን ገብእ ሄኒ፣ ዋቅቶም አክል ክምሰልቱ እንቱ ተአሚሩ ነው። እስኪ አነ እስክ መጽኦካ ይሃ ሪሻ እለ ሰላዲ ሽቀ እበ ወታጅር ወአክለ ክምሰል አውላድካ ወከሳብከ ምና ለማሎም እተ አካኑ ከርዮ እግሎም እቤሉ። ለሀግያየ እንክር ከራያ እብለክ ከእግር እግል ኦብዮ ክሜል ሀበዩ ለማል። አዘ ኦብዮ ክሜል ሰኖ ባለ ለሰኔተ። ያ፣ ያ፣ ያ። እለ ላቱ በስ አማኖት ማል አዳም እቡ ግትሽቄ መሻክል ቱ በስ። እለ ላቱ ሰኒ ወደ። ሰልሙ ምትብለልኩም መደረት። ምን በንክ እንደ ሰለፈው ክምሰል ተጅሮ ወሻቆ ሄነ ተአምር ወለይተ። ህቱ ላቱ አምር ከም ትጃር ምን ባንክ እንደ ሰለፈው ዲብ ተጃረት ለትፈረረው ብዝሓም አምር አነ። እላመ ህታተ፣ ብዕደት ህግየ አለበ። እለ ሰላዲ እንደ ነስአካ፣ ኬን ወእንሰር ጽፋዕ እበ ከም መረት ወክምሰል፣ ያኒ ክም ከሰብከ፣ ለመክሰብ እብ ሽቀ ወእግለ ክረየ ቤሎ። እለ ፍርሰት እለ ትትረከብ፣ እለ ኢትትረከብኒ። ከስምዐኒ፣ ስምዐኒ ሼክ እሱ በዘንተ። አነ እግል ሪሻይ እበ ወዴኮ እንደ ወዴኮ እግል አተአምኑቱ። ወለማል ምን አቡዬ ክሜል ከም ነስኡ እግል ኢዴቱ። እንተ ላኪን እብ ሻፍግ በክሰብ ንረክብ ምን ሽቅል እሉ ሕዘኒ። አወል አፍሀሞ ሰኒ አፍሀምኮ። እግል ፍሀም ይሐዘ ዲኮን። ወለ ማል ሑድ መስለካላ። ምን ለዐል 200,000 ቱ ለልትበህል ለማል። አቡዬ ክሜል ርዝቅ እት ቤቱ መጽአይማ ማሻአላ ወታጀራ። እግል እሊ ማል እሊ ሰለስ ክልኤ ዶለተ እንደ ዕጽፍ ካስበ ምኑ። እግሉ ካሪ ሀለ ከበ መካስብ ሌጠ ሸቃለ። እሊ ፍረስ እሊ ዐሌከ እንደ አዝመ ምኑ ሪሻይ ከክሳክት ሃህ ልብል ሀለ። እላተ ለላ ቤኮ እግል አነ። እለ ላተ አማንተ። ከእንተ ግሪሻይ ክምሰሉ እንደ ቤልከ አፍሀምካሁ፣ ወላ ማል አክል አይ ቱ አቡዬ ክም ለሰነ ሰኒ አፍሀምኮ። ወላ ማል ህዬ ማል ቀሊል መስለከ፣ ምን ለዐል 200,000 ቱ ልትበህል ሀለ። 200,000? ምን ለዐል 200,000። አቡዬ ክም ርዝቅ እት ቤቱ መጽአ ማሻአላህ ወታጀራ። እግል እሊ ማል እሊ ሰለስ ክልኤ ዶለተ እንዴ ዕጽፍ ካስበ ምኑ፣ እግሉ ካሪ ሀለ ከበ መካስብ ሌጠ ሸቃለ። እሊ ፍረስ እሊ ዐሌከ አላ እንዴ አዝመ ምኑ ሪሻይ፣ ከሳክት ሃህ ልብል ሀለ። እላተ ለለአቤኮ እግሉ አነ። አማንካ ተ ለፍርሰት ላቱ በስ ኢትትረከብ። ምሽክለት አለ፣ ምኮር እብለክ፣ ምኮር። ከስምዐኒ፣ ስምዐኒ ሼክ እሱ በዘንተ። አነ እግል ሪሻይ እበ ወዴኮ እንደ ወዴኮ እግል አተአምኑቱ። ወለ ማል ምን አቡዬ ክሜል ከም ነስኡ እግል ኢዴቱ። እንተ ላኪን እብ ሻፍግ በክሰብ ንረክብ ምኑ ሽቅል እሉ ሕዘኒ። ሽቅል ብርንቶ፣ ሽቅል እንደ አዳሌኮ እግሉ ቱ ከነዓ እሊ ሽቅል እሊ ሽቀ ቤሎ። እንተ በስ እግሉ አታቅንዒ ወተእሚነ ዲኮኒ፣ አነ ሽቅል ብላቱ በስ ጃሂዝ አለ። እንደ ሐሊብ ገርድዕ የለአፎታይ እሊ። ከላስ አዘ ሚ ትወዴ ምስለከ ሰኒ አሰር ጀበነት ግን ስቴት ምስል ደቀነ እስክ ሪሻይ መጽኡ ሐቆሃ ሪሻይ ከመጻ ምስል ደቀነ ግን አፎሙ። ያሬ እለ ጀበነት ክላቱ ወታኬኮ ላኪን አነ አዘ በስ እሸፍግ ሀሌኮ። እንቲ ሚ ውደየ መስለኪ። እናስ ምን መልህያሙ እሲቱ ተላላ ሰሜዕ ወላ ልትጋሜ። እንቲ በስ እንደ አታቅናዕክዮ ጭር ክም ለብል እቸ ውደዮ በስ። እለ ፍርሰት ላይ ተሓሊፍ ያለ። ጠዋሊ ለበስ ከምና። በስ ከላስ ታወገበት። እሺ፣ ከሶክ የሽ ዐሲር ይቤለካ፣ ቡን ይቤለካ፣ ሻክ ሳክ ትግስት። ባረከላ ፊኩም፣ ባረከላ በስ። ለዶልኩም አተፈኩም። እላ ማዘከ ሰቲ። ኸላስ፣ ዶል መርሐባ፣ መርሐባ። ከይረ ደሐን ወዓልየ። እሊ ሼክ ሱግ ለልቡል ህዬ ለመገፉ መራ ዐደድ ሓልፍቱ። ክፉ ማለትካ ቱ? ዮም ዲብ ንትሃጀክ ሪሻይ አሚን ቱ፣ ማል አማነት እግል ኢልትሰረፍ ዲቡ ምስል ክሜል ካርያ ህላ ምን እቤሉ ጀበ ዲበ። ጀበ ክፎ? ማል እት ልርእዩ አፎ ኢሸቃቡ ቤሌኒ። ስምዒ ነጃት፣ ህቱ ማል አማነት ናይ አዳም ከአፎ ሸቄ ቡ ያኺ። እላ አማን ተ፣ ላኪን እል መጋፍ ሌጠ እንዴ ኢገብእ ነቃሰት ኤማን ተ። የሕሌልኪ ነጃት ያ። አነ ሬኪ ትለ ለህግያለ አማን ትለ እፈቴኪ። አዳም እክም ለህዴ ወትረይሐ ወላለዎ ነጁ ነጅዋ እብሊቱ ብዝሓም ፈትዋ። አላህ። ሽክረን፣ ሽክረን አርሃ። ስምዓኒ ሪሻይ፣ እንተ ረቢ ንዕመት ካሪ እግልካ እንተ ሀላ፣ እግል ሚ ትትነፈዕ እባ? ስዋ ንዕመት አላ። እሎም ኩሎም ትጃር ትርእዮም ህሌካ፣ ምን ከረ አቡዬ ክሜል እንደ አንበትካ፣ ምን ማል መክረይቶም ተጅሮ ህለው ተአምር። ከዛ እግሎም ትብልኒ ህሌኪ? እንታማ፣ ከምሰሌሆም ተጃረት ሽቀ እብለካ ህሌኩ። እብ ሱ ማል ሽቀ። እላት፣ እሊ መሳጢር እሊ እንታዲ እዘም ምኑ ምስጢርከ በዲር ባጽሕና ህለ። እዘ ለአያም እሊ ምስጢር በስ ትሰተር ይሀላ። እሊ ለማለ አማነት ለምስልከ ለዐለ ከአቡዬ ክሜል ሸቀ እቡል ሀላ፣ እቡ እንደ ወዴኮ አንበትከ እንታማ። እሊ ከበር እሊ እንዲያ ሰማዕክዩ? ክእሊ ማል፣ ማል አማነት ቱ፣ ማል አዳም ቱ፣ ማል ለም ኢተሐሪመ። ማልና ከም ኢኮን አምረት ሌኮ ሪሻይ። ላኪን ክም እሎም ኩሎም ትጃር ለወድዉ ህለው፣ እንደ ሸቄነ እቡ፣ እተ አካኑ ብልስ ንብሎ። እንደ ሸቄነ እተ አካኑ ንብለሱ፣ ሚ ደማነት ብና? ከሰርነ ምን ገብእ? ወለ ማል ዲብ ብዳዐት ክም ወዴናሁ በዐሉ ማሊ ሀቡኒ ንብል፣ አይ እንጌሰነ ምን ወለ። እለ ላቱ፣ ስከም ምነ ለሰብኡ እብ ሸፋግ ከም ኢመጽኦ ዳሌቶም ህሌኮ፣ ወሐውዬ ህማ ስደውና ግን ይበሎም ተ። በስ አዘ እንሽቀ እቡ፣ ሐሬ እተ አካኑ ብልስ ንብሎ። ክምሰል ለሐይስ ትበይ? አይወ፣ በስ ክምሰል ለሐይስ። ከዛ ነው ቤት ክም የለ ማል ኮብኒት ይበሉ። ሪሻይ ሐቢቢ፣ በስ እለ ለእግለ እብለከ ህሌኮ ጎማት ሐያት እግለ ስምዐኒ፣ ወአቡዬ ክሜል ህዬ ለማል ሰብኡ ለሐዝዩ ሀላ እንደ ትበ ነስአ ምኑ። እብ ምታት ለአማን ምን የስእሉ ለናተ ይትገብእኒ። ክምሰሉ ለሐይስ ሐቢቢ፣ አዘ እግል አቡዬ ክሜል ላኪን ለማል ሰብኡ ለሐዝዩ ህላ እንደ ትበ ነስኡ ምኑ። ማል ላታ እግል ለህበኒ ቱ ላኪን፣ አነ ልጅ በስ ትልኒ ሀዳነ ከያነት አላ። የቡ፣ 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 ጠራና አማን ላቲ ተስእሉ። ለማል ሸቀቡ ሰበት ሀለ እግል ኢልሀበካ እንደ ቤላ ግለ መሳምስ እካቱ። ንሓን፣ አላህ ከሪም፣ ንርአያት ማላና። እለ ከያነት ኢኮን መንበ። እለ ከያነት ኢልቡለ፣ እለ ርዝቅ ምንኬን ጽልመት ልቡለ። ወእሊ ጽልመት እለ አዜ ኢፈገርነ ምኑ ምን ይገብእ፣ እግል ዲመ እግል ንንበር ዲሞቱ። አቡዬ ክሜል ለማነት ለፍኮኩም እግል ተህቡኒ ተሐዘ ህሌኩም። እግል ተህቡኒ ተ? እግል ክረየከ ሀዩየተ ይዐልከ? አበ ላኪን እተ በስ ለበዐለ ሐዝየ ህሌኩ ሀበኒ ተቤሌኒ። ሀበኒ ተቤሌከ? ምዶል ክረየ ቤሌከ ወምዶል ለሐዝየ ሀለ። አዜ ለግሩሽ አነ ምስሌ ይህሌኒ፣ እት ረዪም ካሪ ሀሌ። ከም ዶል እምጸኩም? ሐው 3 ዮም ከማን። ከተወጀደት ይባ። በስ እንተ አዜ ድሌኒ። ثلاثة? ወሪሻይ ወአማነትከ። ሂገ ሼክ ሱግ ወሰልማ መጸት። እሊ ናስ በስ ለግሩሽ ኖሱ ሸቀባ ለበለት። አነ እንስአ ምኑ ወኖሱ ሸቀባ። ትሪ ለገጹ ነቃምዳ። ሐቆ 3 ዮማት የማ ልበኒ። ኣህለን ወሳህለን ሪሻ፣ ኣኽባርካ? መለ እንሻላ ተዓወትከ በስ እና ሰላዲ ነስአካ ምኑ ማሚ። እለ ሰላዲ ናሳ ለይከ ምን ገብእ አነ ሽቁል አየር በአየር በስ ተማም አጊድ ለተጅር ምኑ ራክብ እግልካ ለይከ ማዕሞከ በል ወአንብት። ማለሽ ከሱ ከማለት ለዓልካ እናስ በስ ግሩሽ ሸቀ ባህላ መስለኒ ከም ሀበኒ ተቤል አወል ቃመደ ዲብ። ወሐረ በስ ግሩሽ ምን ረይም ሀሌት ሐቆ ሰለስ ዮም ሽበበኒ ቤ። ሐቆ ሰለስ ዮም? ሐቆ ሰለስ ዮም። እሊ ሰለስ ዮም እት ልብላከ ክርበት ግለ ርኤካቱ ቤላከ ማሚ። ዐም ክሜል ጋ ምን ገብእ አትሐጭር እቱ ወጠዋል ሰላዲከ ምለክ ምኑ። ሰማዕኒ ሌካ? እሎም ያኺ ሽፍታቶም ኢተአምሮም ንከር ዐም ክሜል እንተ። ያኺ አነ ክነ መስሊ ዐልኮ ላኪን ደሓን በስ ግል ንስአ ምኑ። ግል ንስአ ምኑ ዐለይከ አላ ወጠዋል አተስል ዲቤ። መርሐባ። አጊድ ሽቁልከ አንብት። ያላ መርሐባ። እግል ታኬካቱ። በዓል በኪ። ሽፈግ፣ ሽፈግ። ኦኬ። ሐልቶ፣ አዳም አማነት ረፈዐት ምኑ። ከረ አቡዬ ክሜልመ እትሊ ዕምር እብለክ ህሌኮ፣ ዲብ ጥልም አማነት ዲብ አትፈረረው። ሐረ እንቲ ሰልማ ወለቼ ተአከዲ ከትሃጌ። ናይ ምን አማነት ተለ ለጣልማ? አነ አወል እምበል እስባት ኢትሃገ ሐልቶ። አማነት ናይ ሪሻይ እግለ ጣልማ። ሪሻይ አማነት ኮፈ ጠልመዩ። ያ ረቢ እንተ ኢተክፍእ ዲብነ ወሰኔት አስምዓና። ከስምዒኒ ከማን። አወል ሪሻይ መልሀዩ ማል አማነት ካሪ ምስለ ዐላ። ወሪሻይ እግል አትባድያ እንደ ፈርሃ እግል አቡዬ ክሜል ምስልካ ጽበጣ እዬ ቤለዩ። ወዘ ለሰብአ ለሐዝወ ሀለው ለማል ሀበኒቱ ከም ቤለዩ ለማል ፍሩር ሀላ ከም ዔረ እግል ሀበካቱ ቤለዩ። ምን እለ ወኬን ጥልም ከፎ ተንደስሊኒ። ሰኒ ጻብሓ መዓድ ሓዳር። መርሐባ፣ መርሐባ፣ ትምኔት ሰኒ ጻብሓ። መርሐባ በጆከት ክፈት ጽባሕኪ። ስምዒኒ ሐልቼ ትምኔት። ብእስኪ ማል አማነት ይኸይነ ዲቡ በልዩ። ሰልማ፣ ምን ትብሊ ህሌኪ? ወናይ ሚ ማል አማነት ለባ ትትሃገይ ህሌኪ? ሐረ እብ ስተል እት ማል አማነት ፊና ኢለትሐዝዩኒ፣ እሙን ድሙን ትግል ተአምሪ። አማነትኩም ወደማነትኩም ርያማ ህሌነ ተአምሪ። ሰልማ፣ ጀመሊ ምን ሸረፍነ ወዐሊ። እብ ስተል ህዬ እት አማነት መስሉ አለቡኒ። እላቱ፣ እሊ እግለ ኢለአምረኩም በልዩ። ሪሻይ ማል አማነት እንደ ከረ ምስሉ፣ ከምን ኬነ አዶረ ይግተ አሚር ለብእኪ። እንቲ ህዬኒ ረቢ ልሳምሐኪ ዲኢኮን፣ ማል ሐራም ትልኡል ገራድ ህሌኪ። እንቲ ፈታኒት፣ ኩሉ መዋዲትኪ ድምነ ኢተማሲሱኒ። አፉኪ ጽበጢ፣ አፍ ጭንርዓት። እንትን አንስ ኮፈት ከይዳ ህሌክን። ሰብር ውዳያ። ሳልማ ህዬኒ፣ ንሳልኪ አደብ አተውድዩ። እላቱ፣ እንትን ዲመ ኸልጣኒት እግልዬ ሰበት ወድያኒ፣ ደሓን ለአማን ህዬ ግትፍገርቱ። እለ አቡዬ ክሜል እት ቃኑን ለሸኬናሁ፣ ከፈዳይሒ አፍገርነ ምን ገብእ፣ በዲር ዐድ ሪሻይ አነ። ጊሲ ፍገሪ፣ ብሕብር ደዋሪት። አዜ መረ ብዝሓቶ፣ ሓግለት ረማቒት። ትምኔት፣ ትም በሊ። አዜ ላተ ዲብ ሸረፍ አዳም ትትዐዴ ህሌኪ፣ ከይን በሊ ያ። ወታማም ትሃገለ ሰምዔ ህሌኪ። ደሓን፣ ደሓን፣ አዜ ከይን በሊ። ደሓን። ኪድ፣ ሃገ ይገድሐትኪ። ንትርኤት። ይኸው ዘናስ ምግብ አለ ስብሓና። ሪሻይ ሐቢቢ፣ ለናስ ለግሩሽ እስከዚ ሀቤካታ? መለይ ክሜል ኬለማ፣ ከመ ሲኡት ዐልኮ ይጸንሐ። ከያና በስ ግሩሽ ሰረፈ ዲበ ምስለኒ፣ እስክ እዚ ክሉ ክሉ ተትማሽሽ ምን ያህል? እለ ቅባተ ግትአምረ ልብእካ፣ ግትሽከየ ሀለ እግልከ። እለ ብለካ ሌኮ ስርቅ እምር ሕግርተ። አነ እስክ ለበስ ካሪሃ ግዜ ለብለ ዐልኮ፣ ከጸበረ ዐልኮ። እዘ ላኪን በስ ላዝም ግልሽከዩቱ። ቀደመ ቃኑን ላኪን፣ ይብአ መሕዳር ናቅረቦት። ያ፣ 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 ያ። እለ ቅድየት እለ፣ ቅድየት አብየ ሐዳር ኢኮን። እለ ቅድየት እለ በስ ቅድየት ቃኑን ተ። ዲብ ቃኑን ተአበጥሩ። ላዝም፣ ላዝም ይሐድግ ግልሽከዩ፣ ኩሉ ኩሉ ይሐድግ ብለክ እለ። ወላመ ብእሸ አሚንት እንደ ቤለ ትትናፈር ለዐለት እሲቱ እግል ተአምረ ህሌት እግላ። መንኮር ታለ፣ አዳም ኩሉ ሐተ ገብአ። ምን ኩሉ ለኬቴ አትባዳይ አለ። ተለፎን ጋፍል ዲብ ነጥለካ እንዲያ? እንተ በስ ርኤካ፣ ኩል ርእሱ ብትሕደጎ አለብካኒ። እንተ እዘ ጀርብ ዲበ እተስል እቱ። ቀደምኩ ጀርብ ዲበ አልኩ ነው። ዜማ ጀርብ እቱ እንተ። ጀርቡ፣ ጀርቡ ተላረፈ ያለ ላኪን። ዘብጥካ ኣላ? ዘብጣል። ገፍለያ፣ ገፍለያ። አምዕል እብሪ መክነ ወዴነ ዋዕላ። ግልት ረኢን በስ ፈዳይሕ ወዴኮ ምን ገብእ። እለ እመት ኩለ ሕና እማላ ሸቀልነ መስል ዐልና። ህተ ብለ ታጅር ዐለ፣ ስብሓን አላህ። አይዋ፣ ከረ አቡዬ ክሜል ኖሱ ብለከ ህሌኮ፣ ዒን ናይረ ርዝቆም ምን ከረ እሊታት ቱ። ደሐን ሽቀል ድልሽቀው፣ ላኪን አዳም አስክ ፈዳይሕ ገብእ ይሸቄኒ። አዳም ከላስ እብለካ ህሌኮ፣ አነፍ ልቡለ ሐግረ ዔበት በዴት ምኑ። ሕነ ኖስ ዘገለ በዐለ አማናትና፣ ክነይ ዲ ፍርህ ሌኩም እለ። ኢፋሉ፣ ሕነ ርኤከ፣ ሽቂ ወእውልድ ወክሪ እግል ነብላቱ። ሽቂ ወእውልድ ወመል አማነት አካና ክሪ። በስ። እስክ ዜዲ፣ ምን ክሜል ትፍገር። ትፍገር ትግል ክሜል ርኤከ ቀብር ግን ነእክልሉ፣ ቀብር። ላዝም፣ ላዝም። ግነፍግረ ምኑ፣ ግነፍግረ ምኑ፣ ላዝም። ያው ተነቢ ንሰሌ። አዘ ኩልና ያዕኒ እግል ሕድ ነንተብህ ወሕድ ንፍሀም ሳምዖነ ህሌኩም ማሚ። አዘ እንቱም ዐድ ሪሻይ እግል እሊ አቡኩም ክሜል ያዕኒ እብ ከያነት ሸክዉ ህሌኩም መስለኒ። እንተ ሼከ ሱግ ህይ ሚ ቱ ረአይከ? አነ ለዐም ክሜል ቃልጣ እብል ህሌኮ። ማል ናይ አማነት ጽብጠት ሄኒ ጽኑዕ ቱ እግል ተአምሮ። ወምን ኩሉ ሄኒ እግል ሪሻይ በስ አትሐሰዩ ከለ እዘ ለማሎም ለህቦም እብል ህሌኮ። አቢ ሐዳር፣ አነ እት ቃኑን እግል እሽከዩ ተዌኒ ወአትባዴኒ ወማል ናይ እማነት እት ብዳዐት ዋድየ ሀለ። ስማዕ እስኬ፣ እንተ ያዕኒ እሊ ግሩሽ ለሰቡ ካርጅ ምን ሀለው፣ እግል ሚ ተሐዝዮ ህሌከ? መሰለን እስከ እለ አትፈማና፣ እግል ሚ ተሐዝዮ ህሌከ? ማል አነ ሰቡ እግል ሳሕት ሰቡ ሐዝዎ ሀለው። አብያ ሐዳር፣ እለ አቡየ ክሜል፣ አዘ እትሊ ገጽኩም እሊ ማልና ልክረዩ እግልና፣ ወታይ ገብአት ምን ገብእ ሕነ እት ቃኑን እግል ንሽከዩ ቱ። በስ፣ በስ፣ ያ ጀማዐት አልኬር፣ እለ ህግየ አማን ተ። ዐም ክሜልመ ለሽቅሉ ሰበት አመረ ቱ ለእበ ትም ልብል ሀለ። ህስ በል ህስ፣ ህስ በል አፉከ ጥባጥብ ላከ ህሌኮ። ተልከከ ሚ ቲበል ኩሉ ረሱ። እንተ ያዕኒ ዐደድ ቅድረትከ ተሃገ ምን እለ ወሐር። አፉከ ጥባጥ ጀመል እብለከ ህሌኮ አነ። ስማዕ ክሜል፣ እንተ አዘ ያዕኒ ሸክወት ተ ለትትቀደም ዲብከ ህሌት። ሚ ቱ ረአይከ ወማ ሀለ በሊስከ ያዕኒ? አነ ሻኪ እግል ኢልሸኬ ወጤልመት እግል ኢልጥለሞ ለትትቀደረኒ ወዴኮ ሐደ። ሚ ቱ ምን በህለ፣ ሚ ጋት እሊ? አነ ፈመን ያላን። ሐተ ዶል፣ ሐተ ዶል፣ ኩልኩም ሰኒ እንደ ወዴኩም ስምዑኒ። ማል አማነት ወክሱሰን ማል ናይ የታይም አካነ ዐባይ ተ እግል ተአምሮ። ሐር ህዬ ብልምናሰባ አማነት ክመ እለ ተሀየበተከ እበ ዕቅረተ እግል ትጽናሕ ወጅብ። እሊ እግል ተአምሩ ሀለ እግልኩም። እለ ህግየ ሰኔት። ዐም ክሜል አተንስዎ፣ እለ ህግየ እለ ዲብኩም ትበለሰ ህሌ። ነፍስኩም ዳፍዖ ወእሊ ሰብ ማሉ ሆቦ ትትበህሎ ህሌኩም። አበደን እግሉ ኢትከስስ። ብልዐክስ እግልከ ወእግል ዐድ ሪሻይ ከስስ እግል ተአምሮ ሀለ እግልኩም። ሕነ በየት ከስተና፣ ክሜል ትማም ለካልጥ ሀለ። ሪሻይ፣ አወል ፍጠን። እንተ በዲር አሚን ዐልከ። አዘ ላኪን ሰልመ ወሼከ ሱግ እግል ቲኺን ገመውከ። ወእንታመ ምን ሸረኮም ኢፈገርካኒ። አነ ህዬ ማል ጸሬሕ ጎዚ አነ ወእማነቼ ኢጠልም። ምን በል? ስምዖ፣ ስምዖ፣ ስምዖ። ክሜል ኢከየነ ወበአዜመ ህዬ ኢከይን። ህቱ ያዕኒ ቂመት ናይ አማነት ለልአምር ወለፍህም ሰበት ቱ፣ አዋይን ናይ ሼከ ሱግ ወናይኩም ዐድ ሪሻይ ሰበት ይዐጅበዩ ዲቤ አተሰለ። አነ ህዬ ለማል ክመ እለ ሓፍዞ ህሌከ ምስልከ ሕፈዞ ኢትሀቦ ቱ እቤሉ። ሰምዐነ ህሌከ? እግልሚ ሪሻይ መለሀዩ እግል ኢሊኪን ወእግል ኢልትወረጥ ሐርቴኒ እቤሉ። ህቱ ህዬ ለእማነት ክመ እለ ሀብኩሞተ እበ ዕቅረተ ምስሉ እብ ዋጅብ ጻብጣ ሀለ እግል ተአምሮ ለሀለ እግልከ። ሰምዐነ ህሌከ? እንተ ሼከ ሱግ ሄኒ፣ ምን እለ ወሐር ነሲሐትከ ሐቆ ክም እኒ ገብአት ዲብ ከያነት ወዲብ ጥልም እማነት ወዲብ በአስ ወዲብ አከይ ሐር ወፍንጌር ሐቆ ገብአ፣ ሕነ ኩሉ ረእሱ እብለከ ህሌኮ ምን እለ ወሐር እብ አማን እትሃገ ህሌኮ። እት መሕበርነ እግል ነትሀድገከ ኢኮን ወእትከ እግል ንህደግ ኢኮን እግል ተአምሮ ለሀለ እግልከ። እንተ ከላስ ያዕኒ ሚ ትረክበከ ህሌት፣ ሚ ቱ እክል እሊ ደሚር ለቡ እንሳን ምን ገብአከ? ደሐን ገሮብካ ቱ። ያ ጀማዐት አልኬር፣ በስ አነ ደለ እበ ጌስኮ ክርፈ ወመሻክል ሰበት ሳድፈኒ ሀላ፣ ግረ እለ ሄነ አነ በስ ምን እለ ተውቤኮ ህሌኮ፣ ኩሉ ኩሉ ይእደግማ ሳምሑኒ በስ። ስማዕ፣ ስማዕ፣ ስማዕ ሼከ ሱግ፣ ሕነ ዳኢመን ያዕኒ እብ ከለጥ እግል ንሕለፎ እከ ኢኮን እሊ መዋድዕ እሊ። ምን እለ ደርስ ወትሰያሕ ገብአከ ምን ገብእ ሰኒ። ለኢሰረረተ ሕነ ምን እለ ወሐር እብ ዋዴሕ እትሃጌከ ህሌኮ፣ ሐርቶነይት ኢሰምዐኮ ወሐቴ ኢፈሀምኮ እግል ኢቲበል። እት እኪትከ እግል ንህደግ ኢኮን ወእት ሰኔትከ። ሳምዑነ ህሌኩም ማሚዮም። በስ። አብያ ሐዳር፣ በስ አነ ኢደግማ ለግረ አለ በስ አነ ቀላጥኮ እብለኩም ህሌኮ ሳምዑነ። ግረ አለ በስ ኢትደገም። ሀሎ፣ መርሐበ ሰሊም። ለአማነት ትቤ? ፍጅር ሰልሙተ? መርሐበ፣ መርሐበ። ዐዋለ ሰልሙተ። አብሽር፣ አብሽር። መርሐበ። አልሐምዱሊላህ። አቡየ ክሜል፣ ባረከላህ ፊኩም። አነ አክለጠውኒ፣ አክለጠውኒ። እዘ ከመ ትብሉ ዐልኩም፣ እሊ በዐል አማነት እትሱል ዐለ። ፈጅር ነፈር መጽአከ ህለ ለእማነት እግሉ ሰልም እግልዬ ቤሌኒ። አልሐምዱሊላህ አድሐንኩኒ፣ ወእማነቼ ከም ኢከይን ወዴኩኒ። ባረከላሁ ፊኩም። እንቱም ህዬ ሼከ ሱግ ወሳልማ፣ እምበል እት ሀፎር እንዲኮን፣ እት ጣፍሐት ኢትገሙኒ ኩሉ ኩሉ። እብ ሰበብኩም ካሬኩ ቱ ኩሉ ተአምሮ። ስምዐኒ፣ አዜ ሪሻይ እግል እስአለከ፣ እሊ ማል ሽባብከ ምን ኢለሀሌ ወከለጥከ፣ ወምን ይዐለም አነ እንደ ከለጥኩ ሀይብካቱ ምን ገብእ ሚ ወዴከ? አቡየ ክሜል፣ ህስ በሊ፣ ህስ በሊ አፉኪ ጽባጢ። አዜመ ምን ፈዳይሕ መሐደክ እንቲ። እሊ ኩሉ ለባጽሓሙ ህሌኩም እብ ሰበብኪ ወእብ ሰበብ ሼከ ሱግ ቱ እግል ተአምሪ። ዳኢመን ክምእነ ያዕኒ እት ሀፎር ኦሮት ኢትትከረይኒ። ሰምዕ ህሌኪ? አደ ጀመሊ። አደ ስምዑኒ ኩልኩም። አማነት ክምእነ ተ። አማነት ክብድት ተ። አዘ እንቱም ምን እሊ ለሐስለ እትኩም ድረሶ ወሳይሖ እብለኩም ሀሌኩ። ክሜል ህዬ ማሻላ ወትባረከላ፣ ባረከላሁ ፊክ። እናስ አሚን ወእግል ማል ርሑ ማሲ ወዲብ አማነቱ ሓጥጥ ምን ገብአከ፣ እለ እንተ ዮመተ ያኒ ዐድ ኩሉ ምን አከጀህ ደሐን። አሰምዑነ ሀሌኩም? አልሐምዱሊላህ። አደ ባረከላሁ ፊክ። ሹክረን ይባል። ኢንሻአላህ። شكرا، شكرا يا محضر. بارك الله فيك. መርሐባ። بارك الله فيك. መርሐባ። بارك الله فيك. መርሐባ። መርሐባ። انتبه إلى الحقيقة بس، انتبه إلى الحقيقة. አልሐምዱሊላህ። አልሐምዱሊላህ።